ထီဘိမုၢ်ခါထီလၢသ့ၣ်ဧၢ အစးအချဲကဂၤဒဲးလီၤ။ ယတစမၤနသ့ၣ်လၢ ပမုၢ်လဖးသ့ၣ်အဂၤ စးစးအချဲအနၢ စထံၣ်လၢဒေါ်လာဖးယါနီၤလီၤ။ ကနံၤအီၤ ယကရၤလီၤဘၣ်နသ့ၣ်နီၣ်ဘိ လၢမုၢ်ဖးကစၢ် ဘၣ်ဂာ်သ့ၣ် STLS စစးအဂၤအကၠီနီၤလီၤ။ ပကိးဝဲ STLS စစးအါဒၣ်စၢ်နီၤ ဘၣ်ဂာ်ဝဲလၢ ပခွါအထံ ပမုၢ်အလဲ အဖုၣ်လၢ်လံ ပစံၣ်ဖျိး ပနိၣ်ခိၣ်ယူၣ် ပသးဖျိးဒဲး မ့ၢ်သးသ့ၣ်အီၤ အဝဲအဘျးဘၢကစၢ်နီၤလီၤ။ လၢမုၢ်ဖးကစၢ်ဘၣ်ဂာ်သ့ၣ်ဝဲ စစးလဖးနီၣ်စွါဘိ ပကဘၣ်ကြၢးသ့ၣ်ယၤ လၢမုၢ်ဖးအဂၤဒဲး ကဲဖးလၢန့ၢ်ဘၣ် ပဆါအကျါ စစးသ့ၣ်နီၤလီၤ။ မွဲမုၢ်ဖးယီၤကစၢ် ဘၣ်ဂာ်သ့ၣ် စစးလၢနနလဖးနီၣ် ပဘၣ်အခါ ဘျးထီလၢအ့တၢ် ပကစိာ်ပဒၢကန့ၢ်အဂၤဒဲး ပကဘၣ်သ့ၣ်ယၤ ထံထံကျါကျါအဂၤ လၢနံၤယီၤ ယကလီၤသ့ၣ်ယၤအံၤဘၣ်နသ့ၣ်နီၤလီၤ။ အဆၢထိစစးနီၣ်ဘိ စစးအ့က့နီၤလီၤ။ စစးအ့က့ယီၤ မ့ၢ်ဃိလိာ်သးကစၢ် သ့ၣ်သ့ၣ်ကဲသ့ၣ်နီၣ်လၢဝဲဂီၢ် ဘၣ်ထဲးသ့ၣ်ဝဲ ပဖဲယၤ ပနိၣ် မုၢ်ဖးအလၢဒဲး ထီဖျါလၢသ့ၣ်ယၤစးအဖျိလဖးအီၤ ဘၣ်ဂာ်သ့ၣ်စစးကမ့ၢ်နီၤလီၤ။ စစးအ့က့အခဲဂၤလဖး အဝဲသးမ့ၢ်နီၤလီၤ။ အစိာ်ကမ့ၢ်နီၣ်ဘိ စစးဘၣ်ဂာ်ဂီၢ် မုၢ်နံၤ 7 နံၤ ထီ 4 နွံနီၣ် စးအ့ကဲနါမ့ၢ်အ့ အဖဲလဲၣ်လဖးယီၤ လၢမုၢ်ဖးအလၢဝဲနီၣ် ကဲသ့ၣ်ဝဲလီၤ။ အဃိလိာ်သးအခါ သုထၢ အနိၣ်သ့ၣ် ခဲဖၢသ့ၣ်နီၣ်စွါဘိ စလၢလဖးနီၣ် အဖဲလၢထၢအခါ စးအ့နီၣ်ပဒၣ်ဘၣ်လီၤ။ နံၣ်စၢ်လၢစၢ်နီၣ်ဘိ အစၢ်လၢအထီၣ်အိၣ်ဘျါထးဝဲအ့ ထီအစၢ်နံၤ မုၢ်နံၤ 6 နွံ ထဲထီ 12 နွံနီၣ်မး စခိးတၢ် ခိၣ်ကူအဂ့ၢ် အအီအ့ၣ်အ့ ပၢထၢ ပမုၢ်မိၢ်ဆါ အစူၢ်ယၤသး အခၣ်ယၤသးလဖးနီၣ် အပျ့ၤပျ့ၤထၢအဂီၢ်ဂီၢ် ခိၣ်ဘီစး ကံလး ခဲက့ၤပာ်အလၢနီၣ် ယူၤလီၤဖီလဖး ကဲသ့ၣ်ဝဲလီၤ။ လၢနၤ အစၢ်နံၤနီၣ် စစးအခဲဂၤလဖး ဖံးနဲၣ်ဝဲအ့ၣ်မ့ၢ်အဝဲဒဲးနီၤလီၤ။ အစၢ်တၢ်နီၣ်ဘိ စစးနီၣ်လၢဂီၢ် 10 နံၣ် ထဲထီအနံၣ် 40 မး စစးဖျိးသ့ၣ်ဝဲနီၤလီၤ။ ခိၣ်နူာ်ဒဲး သးဖျိးဂာ်ဂီၢ် ထီနဲၣ်စးအဂဲၤလၢဆါဒဲး ထီဖျါသ့ၣ်ဝဲလဖး ကဲသ့ၣ်ဝဲနီၤလီၤ။ စပျၢ်စၢ်နီၣ်ဘိ နစစးယီၤအဝဲအစၢ်လီၤလီၤနီၣ်ဘိ န့ၣ် သံသ့သ့ၣ်ဃံဒဲး စ့ထၢၣ်သ့ၣ်ဃံ အီသ့ၣ်ဃံသ့ၣ်ဒဲး ပဘျၢန့ၢ်ဝဲနီၤလီၤ။ ထီဆူလၢအစၢ်နံၤဒဲး အစၢ်တၢ်နီၣ်စွါဘိ ပကဘၣ်ဘျၢလၢ သံသ့သ့ၣ်ဃံဒဲး အခဲယဲၢ်ယဲၢ်နီၤလီၤ။ ပစစးစီလၢစီအိၣ် ပကသ့ၣ်ညါဘၣ်အဂၤ ပဘျၢစၢ်ဂီၢ်အလၢခဲနီၣ် ပကဘၣ်စ့ပသွံၣ်လိာ်ဝဲဒဲးနီၤလီၤ။ မွဲစစးအ့က့ယီၤ ဘၣ်ထၢၣ်ထၢၣ်ထၢၣ်သးနီၣ်ဘိ မုၢ်ဆါသံၣ်ဒၢအထီၣ် စစးဘၣ်ထီၣ်ဂာ်နီၣ်ဘိ ဖုသးအီၤကစၢ်မွဲ ဘၣ်ဂာ်သ့ၣ်ဝဲ လၢဖျဲးန့ၢ်ဖုသးအသံ ကစၢ်ကစၢ်လၢဖျဲးအထီၣ် ဖုသးသံဝဲ ကဲသ့ၣ်ဝဲနီၤလီၤ။ စစးဘၣ်ဂာ်ဖုသးယီၤ လၢဖျဲးစ့ဒ့အထီၣ် ထံထံဆးဆးလၢဘျၢဘၣ်နီၣ်ဘိစွါဘိ ဘၣ်ထဲးသ့ၣ်ဖုသးနၢခီၣ်မိၢ်ဆါသ့ၣ်ဝဲနီၤလီၤ။ လၢခဲစစးကမ့ၢ်နီၣ်ဘိ ဒိးစဲးထၢၣ် စံအလၢယိလၢဖီလာ်လၢမွဲဘၣ် စံအလၢဖျိသ့ၣ်နီၣ်လၢစစးနီၤလီၤ။ စံအလၢဖျိယီၤ အံၤမွဲသ့ၣ်သ့ၣ်ကဲသ့ၣ်နီၣ်လၢအခါ စစးကဲသ့ၣ်ဝဲနီၤလီၤ။ ပမုၢ်ပခွါထီၣ်လၢကဲသ့ၣ်ဝဲလၢနၤ ပမုၢ်သ့ၣ်နီၣ်ဘိ ဒိးစဲးထၢၣ်စံအလၢယီၤ ဖုကစ့တၢ်ကဲသ့ၣ်အစၢနီၤလီၤ။ စံအလၢဖျိယိလၢဖီလာ်အခဲဂၤလဖးနီၣ်ဘိ ပလ့စံအထီၣ်စး ပလ့စံခိၣ်မါခိၣ်မါ ပစံအလၢအခိၣ်ထံးနီၣ် သးဝဲ ခိၣ်အိၣ် ဖုကဲအထံး စံလဖးယီၤ အသွံၣ်ပာ်လဖးဘၣ်ထီၣ်ဝဲနီၤလီၤ။ အံၤမ့ၢ်ပဘျၢနီၣ်ဘိ ပဘျၢလၢ မါသံၣ်သ့ၣ်ကဲသံၣ်သ့ၣ်ဃံဒဲး မါသံၣ်ဘဲရဲၣ်သ့ၣ်ဃံလဖးန့ၢ်ဝဲနီၤလီၤ။ စစးအဖၢကိး သံၣ်စရၣ်သ့ၣ်ဃိဒီးထးအသိး ပကဘၣ်ဘျၢထးအဂီၢ်နီၤလီၤ။ အံၤမွဲထိၣ်ဘျၢအသးဂီၢ်အံၤနီၣ်စွါဘိ စစးဂဲၤစီလၢသ့ၣ်ဝဲနီၤလီၤ။ မွဲစစးယီၤ ဘၣ်ထၢၣ်ထၢၣ်ထၢၣ်သးနီၣ်ဘိ စစးဘၣ်ထီၣ်ဂာ်ဂီၢ်အလၢခဲ အခိၣ်တၢ်နီၣ် ကံၣ်ဒူၣ်စၢ်အလၢနီၣ် ယိလၢဖီလာ် ပမုၢ်အဖုၣ်လၢန့ၢ်ဘၣ် ဒၢလၢအဘီ အဖၢလၢထၢၣ် ကဲသ့ၣ်ဝဲအကၠီဒဲး ဖုသးအီၤအလၢဘၣ်မးကဲလၢ သံဝဲဒဲးတၢ် ဘၣ်ထိၣ်ဘျၢအသးထၢၣ်ထီၣ်အဂီၢ်နီၤလီၤ။ စစးလၢခဲကမ့ၢ်နီၣ်ဘိ အသးယိာ် အဖံးဘၢ ဘံၣ်သ့ၣ်စစး စစးအီၤ ပဆါသံၣ်အသွံၣ်ဒဲး ဘၣ်ထဲးမွဲဂ့ၤ စဲးလၢလိာ် မုၢ်ဖးအလၢအီၤ အထံးမွဲဂ့ၤ ဘၣ်ထဲးလိာ်စၢ်အထံၣ်လဖးယီၤယိနီၤ ဘၣ်ဂၤသံဝဲလီၤ. အသးဖယိယၤဘၣ် ဘံသ့စစးအဝဲ မူစၢ်ကဂၤ လၢဖဲန့ၣ်အဖုၣ်ယီၤ အံၤမွဲ စဒၢသ့ၣ်ဝံၣ် စ့အံၤဝဲအ့စွါဘိ ဘၣ်ထိၣ်ဂၤသံစစး 40 ယၤဒိၣ်သံဝဲနီၤလီၤ. စးအပၣ် ဖုသးလံၣ်ပိၢ်ကပိၢ်နီၤ ဂဲၤကဲညါသ့ ယဲနၢအတၢ်သးစစးဂီၤ ပတၢ်ပသးဂၤဂီၤသံဝဲလီၤ. မွဲစစးယီၤအခဲအံၤဂၤလဖးနီၤဘိ ပဆါကိးဂၤစစးယီၤ မၤသံပဆါဘၣ်ဘၣ်သုသု စစးဒဲးလီၤဝဲနီၤလီၤ. ဘၣ်မလဲၣ်နီၤဘိ စစးအခဲအံၤဂၤအါဒၣ်စၢနီၤ လၢဖျီဘၣ်နီၤလီၤ. စစးအခဲအံၤဂၤလၢဖျီဘၣ်ဘၣ်တၢ် အန့ၣ်ယဲလီၤကိး သ့ၣ်လဖးဃိလၢအါလၢဝဲအကၠီနီၤလီၤ. မွဲစစးယီၤကျါဝဲလၢ စဘၣ်အါဒဲး စူဝိစစးလဖးအခဲအံၤဂၤတၢ် အတၢ်ဃဲၤထၣ် ဂီၤဖိဖူထၣ်ဒဲး အတၢ်ဂၤဂီၤသံဝဲအကၠီ ဘၣ်ထၣ်ထၣ်တၢ်သးလိာ်ဝဲဒဲးနီၤလီၤ. အံၤမွဲပကဘျၢနီၤဘိ စဒၢသ့ၣ်ဝံၣ်ပစ့ထၣ်ဂီၤ စစးယီၤ ပစိာ်ပဒၢန့ၢ်ဝဲနီၤလီၤ. အံၤမွဲပစ့ထၣ်စဒၢသ့ၣ်ဝံၣ်ကိးကၠၣ်နီၤစွါဘိ ကဘၣ်ဂၤဘၣ်အဂၤ ပဃဲးစၢးကန့ၢ်ဝဲလီၤ. အံၤမွဲပစ့အခဲဆွံယိ သ့ၣ်လဖးယီၤကဲထၣ်ယိနီၤစွါဘိ သ့ၣ်လဖးယီၤ ဂဲၤအါလၢဂၤ ဆါလၢဂၤနီၤ ပကဘၣ်စ့ထၣ်ပသွံၣ်လိာ်ဝဲဒဲးနီၤလီၤ. ထီၣ်ကိးသံစရၣ်ဖံန့ၣ်ထၣ်အံၤဘၣ်သ့ၣ်ဝံၣ်လဖးယီၤ ထၢထီၣ်န့ၣ်ကန့ၣ်လီၤ ပကဘၣ်အီၤပသးစၢၤစၢၤလိာ်ဒဲးနီၤလီၤ. အနီၢ်ဂီၢ်မး ပကဘၣ်အါစ့ထၣ် သ့ၣ်သံ ဂဲၤအါလၢဂၤ လၢဆါဝဲဂၤနီၤလီၤ. အမဲရကၤထံးခါလီၤအဃၢယူဝဲ ဘံသ့စစးစမါလၢလီၤဝဲနီၤဘိ မူစၢ်ဒံးဒၣ်အထီၣ် ဘံသ့စစး ဘၣ်ဂၤယိနီၤစွါဘိ အဝဲသ့ၣ်အဂုၢ်ဖိအီၤ မုၢ်နွံ 28 လီၤနီၤ သံစရၣ်ဖံန့ၣ်ထၣ်သ့ၣ်ဝံၣ်လဖးယီၤ စးထီၣ်အီၤဝဲန့ၢ်ဝဲယိနီၤလီၤ. စစးလၢခဲကမ့ၢ်နီၤဘိ Trichomoniasis စစးနီၤလီၤ. Trichomoniasis စစးယီၤ မ့ၢ်ဃိလိာ်သးကစၢ် ဘၣ်ဂၤသံဝဲစစးကမ့ၢ်ဂီၤ ဂဲၤကဲလၢလၢပမုၢ်အလံလၢနီၤ ပကိးဝဲ Trichomonas သ့ၣ်ဖိသ့ၣ်လီၤ. Trichomoniasis စစးအခဲအံၤဂၤလဖးနီၤဘိ ပမုၢ်အလံလၢနီၤ အထံၣ်နၤအစီၤစဲးထၢဝဲဂဲၤ အလွဲၢ်ဘှါ မ့ၢ်ခူလွဲၢ် အလွဲၢ်ဘၣ် အယံာ်လွဲၢ် အပျုၢ်ထၢအစီၤနၤအထံၣ်လဖးစဲးလၢဂဲၤသိး ဘၣ်ထိၣ်ဝဲဒဲး လ့စံးအခါစး ဘၣ်လ့စံးခိၣ်မးခိၣ်မး လ့စံးဝဲအခါမူဖးလၢနီၤစးနီၤလီၤ. စစးယီၤအီၤလၢအီၤနီၤ ပကသ့ၣ်ညါဘၣ်အဂၤ ပမုၢ်အထံၣ်စဲးဒုးထၢဝဲအခါ အၢန့ၢ်အဒီဂီၤ အၢစ့ထၢလိာ်ဝဲနီၤလီၤ. ဂီၤ သံစရၣ်ဃိဒၢန့ၣ်လၢထၢဝဲ ကပဒၢမၤသ့ၣ်သ့ၣ်ဝံၣ်လဖးဒဲး ပဘျၢန့ၢ်ဝဲနီၤလီၤ. စစးလၢဘျၢဒံးဘၣ်နီၤ မ့ၢ်ဃိလိာ်သးဂီၤ ကိးမၤဘၣ်လၢဂ့ၤအဂၤလီၤဝဲဒဲးနီၤလီၤ. စစးယီၤဘၣ်ထၢသၢထၢသးနီၤဘိ ပမုၢ်ဒၢလဖးအီၤ Trichomonas စစး ကဲဝဲနီၤအခါ လၢဖဲန့ၣ် လါလၢထၢဘၣ်ဘၣ်ဖိသးသံဝဲအကၠီ ကဘၣ်ထိၣ်ဘျၢအသးလိာ်ဝဲ ဂ့ၤဂ့ၤဘၣ်ဘၣ်နီၤအဂၤ ယမူလီၤတဲာ်ဘၣ်နသ့နီၤလီၤ. လၢခဲစစးကမ့ၢ်နီၤဘိ HIV သ့စစး လၢမွဲဘၣ် စၢလၢစး AIDS စစးနီၤလီၤ. လၢမူဖးအလၢကစၢ် ဘၣ်ဂၤသံဝဲစစးလဖးအဖၣ် HIV သ့စစးယီၤမွဲ ပာ်ဝဲကမ့ၢ်ဒဲးနီၤလီၤ. ပမုၢ်ကဂၤအီၤ HIV သ့အီၤယိနီၤစွါဘိ ဒၢအထီၣ်လၢဖျဲးအထီၣ်ဒဲး ဒိၣ်အီၤနုၢ်ထံးအထီၣ်နီၤ ဘၣ်ဂၤအဝဲအဖိသံဝဲနီၤလီၤ. HIV သ့အီၤမူစၢ်ယီၤ လၢဘၣ်ဂၤဘၣ်အဝဲအဖိသံအဂၤ ဘၣ်ဂၤကလၢဆါ ပဒၢသ့ၣ်ဝံၣ် ပအီၤန့ၢ်ယိနီၤလီၤ. စနီၤအကၠီ စစးအီၤပဆါအသိး ကမၤန့ၢ်အဖိယိနီၤစွါဘိ ကဂၤလီၤချဲဂီၤမး ဃိဒီးကိးတဲန့ၢ်လိာ်သံစရၣ်လိၤနီၤလီၤ. HIV သ့စစးအခဲအံၤဂၤလဖးနီၤဘိ ဂိချ့ကဲခိၣ်မးခိၣ်မး အလီၢ်ခိၣ်ယဲၢ်နၢ်လဲၣ် နၢ်ခီအလယၢ်လၢဖျဲၣ်ဖျဲၣ်သံ ဘၣ်ကိးခိၣ်မးခိၣ်မး သးဃ့ အလီၢ်ခိၣ်အထီၣ် စူၣ်ခၣ်ဝါထိ မုၢ်နၤအခီၣ်ခိၣ်သွဲၣ်ထၢၣ် ဘၣ်ထိၣ်ဝဲအဖၢလၢအပျ့ပျ့ဆၣ်လၢအနၢ်ခီမိၢ်ဆၣ်ထၢဘဲယၤ အနိၣ်ဖၢၣ် အနၢ်ပူၤ အမူဖးအလၢနီၤလီၤ. အံၤမ့ၢ်ပကဘျၢစၢနီၤဘိ မုၢ်ဆၣ်လၢန့ၣ်ယီၤ HIV သ့အဂၤ ဘျၢန့ၢ်ဝဲဖၢသးအဝဲအ့လးနၤ ပနၢ်ခီမိၢ်ဆၣ်ဖၢၣ် ပပဒၢ HIV သ့လဖး ကအါထၢဘၣ်လၢဂ့ၤအဂၤ ပဒၢထၢန့ၢ်ဝဲသ့ၣ်ဝံၤလဖးအဝဲယိနီၤလီၤ. HIV ကစၢ် အၣ်လၢထၢၣ်အသးလၢ AIDS ယိာ်နီၣ်ဘိ ပသးသံအဂၤ ကဲဝဲယၤဒုးအါယိာ်နီၣ်လီၤ. HIV ကစၢ်အဂၤ တဲခွံလဖးယီၤ စီၤစီၤအီချဲ စမါလၢအီၤနီၣ် ထုးထၢၣ်အံၤဝဲအပျီအီၤ ကဘၣ်အီၤတဲခွံမုၢ်နံၤမုၢ်သး ကဘၣ်အဂၤလိာ်ဝဲဒဲးနီၣ်လီၤ. တံၤစရၣ်ဖံးနဲၣ်ထၢၣ်တဲခွံလဖးယီၤ စဲးအီဝဲလီၤအ့ၣ် အီဝဲထီလၢအ့ၣ် အီဝဲတဲခွံကမဲလီၤနီၣ်ဘိ ကြိးမၤဝဲအ့ၣ်နီၣ်လီၤ. လၢခဲစစၢ်ကမ့ၢ်နီၣ်ဘိ ယူယဲၢ်သ့းစစၢ်နီၣ်လီၤ. လၢမုၢ်ဖးအလၢကစၢ် ယူယဲၢ်သ့းစစၢ်ကဲဝဲနီၣ်မှဲ HSV virus န့ၣ် အဂဲၤအကၠီနီၣ်လီၤ. မှဲ virus ယီၤ ဘၣ်ဂၤသ့ဝဲလၢ မုၢ်ဖးကစၢ်လၢကဘၣ် နၢၤစၢ်လိာ်သးကစၢ်မှဲ ဘၣ်ဂၤသ့ဝဲလီၤ. မုၢ်ဖးအလၢနီၣ် ဘၣ်ထဲးလိာ်ပနိၣ်ဖၢၣ်မှဲဂ့ၤ, မုၢ်ဖး ဘၣ်ထဲးလိာ်သးမှဲဂ့ၤ ဘၣ်ဂၤသ့ဝဲနီၣ်လီၤ. ယူယဲၢ်သ့းစစၢ်အခဲဂၤလဖးနီၣ်ဘိ မုၢ်ဖးအလၢ ခဲက့ၤပာ် ခဲပာ်အလၢနီၣ် စးဂီၤ ကဲသ့ဝဲအထံၣ်ထၢၣ် ယူယဲၢ်အဖၢလၢလဖးဖိသ့ၣ်ဒဲးနီၣ်လီၤ. ပဘျၢဆၢနီၣ်ဘိ ယူယဲၢ်ယီၤ ကဘျၢထီလၢအဂၤန့ၢ်ဝဲအ့ၣ်လီၤ. အံၤမှဲပနၢ်ခီမူဆါအဂဲၤလၢဆါယိာ်နီၣ် အဝဲယီၤ ဂဲၤဆဲးထၢၣ်သ့ဝဲလီၤ. လၢဘၣ်ဂၤဘၣ်ပဆါအဂၤ ပဘျၢဖျဲးဖျဲးကန့ၢ်ပသ့ၣ်လဲၣ်နီၣ်ဘိ အထံၣ်အဖျိ ထၢၣ်ဂီၤဖိအခါ ပဘၣ်ဂုာ်န့ၢ်အံၤတဲခွံလဖး ပဘၣ်အီၤန့ၢ်အံၤတဲခွံလဖးနီၣ်လီၤ. ဘၣ်ထၢၣ်သးထၢၣ်သးစစၢ်ယီၤနီၣ်ဘိ ယူယဲၢ်သ့းစစၢ်ယီၤ ပဒၢအထီၣ်နီၣ် စကၤစကဲအီၤအ့ၣ်လၢနၤ အဖၢလၢကဲဝဲလၢ ဖိသၣ်လၢဖျဲးအလၢနီၣ်ကစၢ် ဘၣ်ဂၤထဲးသ့ပဖိဒဲးနီၣ်လီၤ. လၢခဲစစၢ်ကမ့ၢ်နီၣ်ဘိ ကျါမဲနံယါစစၢ်နီၣ်လီၤ. မှဲ ကျါမဲနံယါစစၢ်ယီၤ လၢမုၢ်ဖးကစၢ် ပမုၢ်မှဲဂ့ၤ ပခွါမှဲဂ့ၤ ဘၣ်ဂၤသ့ဝဲစစၢ်ကမ့ၢ်ဒဲးနီၣ်လီၤ. ဘၣ်ထဲးဂၤဂီၤစီၤသ့ ပမုၢ်အီၤလၢဖျဲးန့ၣ်အလၢဂီၤ ကဲသ့ဝဲထၢၣ်ထီလၢ ဒၢလၢန့ၢ်ဘၣ်နီၣ်လီၤ. မှဲစစၢ်ယီၤ ပဖုၣ်ကန့ၢ်အဂၤအလၢနီၣ် ဘၣ်ဂၤသ့လၢကဘၣ် အဖုၣ်လံအလၢနီၣ်မှဲ ဘၣ်ဂၤသ့ဝဲဒဲးနီၣ်လီၤ. စစၢ်အခဲဂၤလဖးနီၣ်ဘိ ပမုၢ်အလံလၢနီၣ် စဲးထၢၣ်အထံၣ်လဂံၢ်ဘါဝဲ လ့စံးဆၢအခါ ခူအိၣ်ခူဖးကဲသ့ဝဲလီၤ. လၢအဖုၣ်လံလၢနီၣ် စစၢ်ဘၣ်ဂၤယိာ်နီၣ်စွါဘိ စလၢနီၣ် အၣ်ဂ့ၤအၣ်စီ အထံၣ်စဲးလၢ အသွံၣ်စဲးလၢကဲသ့ဝဲဒဲးနီၣ်လီၤ. စစၢ်ယီၤစဘျၢဆၢနီၣ်ဘိ စစၢ်အီၤကဆါလဖးယီၤ တံၤစရၣ်ဃိဒီးနဲၣ်လၢထါဝဲ တဲခွံဖးဆၢလဖးထီအလိၤနီၣ် ကဘၣ်အီဝဲကိးနံၤနီၣ်လီၤ. အနီၢ်မး စစၢ်ကဘျၣ်သ့ဝဲနီၣ်လီၤ. နၤယီၤ နယဲၢ်ဒီးခိၣ်ယီၤ စစၢ်ယီၤဘျၣ်ယိာ်ဂီၤ တဲသံအီၤဒဲးဂၤ အီၤလၢအ့ၣ်အနီၣ် လါသီဘ့ၣ်ကိးနီၣ် အစ့ထၢၣ်အသွံၣ်လိာ်ဝဲဒဲးနီၣ်လီၤ. ဘၣ်ထၢၣ်သးထၢၣ်သးစစၢ်ယီၤနီၣ်ဘိ ကျါမဲနံယါစစၢ် ဘၣ်ထိဂၤ ဘိယလီၤစွါဘိ လၢဖျဲးန့ၢ်ဝဲအလယၢ် လၢဃ့ဘၣ်ဖိသၣ်မှဲဂ့ၤ လၢဖျဲးန့ၢ် လါထၢၣ်ဘၣ်အ့ၣ်ဖိသၣ်မှဲဂ့ၤ ထံထိၣ်ဖိထၢၣ်ဂီၤ မှဲဂ့ၤထီကိးနီၣ် ဘၣ်ထိဂၤဖိသၣ်သ့ၣ်အမ့ၢ်သးဂီၤ သ့ၣ်နုာ်လၢဝဲဒဲး နမိုနံယါကိးသိးစစၢ်မှဲ ဘၣ်ထိသ့ဝဲဒဲးနီၣ်လီၤ. လၢခဲစစၢ်ကမ့ၢ်နီၣ်ဘိ ဒၢလၢခိၣ်ထိ ကၢစၢ်စစၢ်ကဲသ့ဝဲ virus လၢမှဲဘၣ် မုၢ်ဖးအလၢ ထိၣ်အၣ်သ့းစစၢ် HPV စစၢ်နီၣ်လီၤ. ဘၣ်ထိဂၤ HPV virus ယိာ်နီၣ်စွါဘိ ပမုၢ်လဖးမုၢ်ဖးအလၢလံနီၣ် ထိၣ်ကဲထၢၣ် ဒၢလၢခိၣ်ထိစစၢ်ကဲသ့ဝဲနီၣ်လီၤ. ပမုၢ်လၢကဘၣ်ပခွါသ့ၣ်မှဲဘၣ်ဂၤနီၣ်ဘိ ကဲသး မုၢ်ဖးအထံကၢစၢ်ဒဲးနီၣ်လီၤ. ဘၣ်ထိဂၤ virus လၢခဲအဂဲၤအဖၢလဖးနီၣ်ဘိ ဒၢလၢခိၣ်ထိကၢစၢ် ပမုၢ်အလံလၢခၢစၢ် လၢဖျဲးအလၢခၢစၢ် ခိၣ်ဘီအလၢခဲနီၣ် ကဲသ့ဝဲနိၣ်ဖၢၣ်ကၢစၢ်သ့ဝဲဒဲးနီၣ်လီၤ. HPV စစၢ်အခဲဂၤလဖးနီၣ်ဘိ မုၢ်ဖးအလၢကပၤနီၣ် ကဲအကွၢ်ထၢၣ်အဘှါ လၢမှဲဘၣ် ဘၣ်ခူၣ်ဖီၣ်သိ ထိၣ်လဖးစဲးထၢၣ်ဘိ အပိာ်ခီၣ်သ့ဝဲလီၤ. ကဲထၢၣ်ဝဲကၢစၢ်ယိာ်နီၣ်စွါဘိ မုၢ်ဖးအလၢနီၣ် ပဒၣ်ဘၣ်ပသံၣ်ယၤဘၣ် စအၣ်လၢထၢၣ် ကဲသ့ဝဲကမ့မ့ၢ်မှဲဂ့ၤ ခိၣ်ဘီနၢ်လဖးနီၣ် အၣ်ဂ့ၤအၣ်စီ ဘၣ်ကိးခူမးခူမးမှဲဂ့ၤ အလယၢ်လၢဆါမှဲဂ့ၤ ပမုၢ်အလံအလၢနီၣ် အသွံၣ်စဲးထၢၣ် အအၢမှဲဂ့ၤ ကဲသ့ဝဲနီၣ်လီၤ. နနနပဆါလဖးနီၣ်ဘိ စစၢ်ခဲဂၤဒိၣ်န့ၢ်ဝဲအ့ၣ်နီၣ်လီၤ. မှဲစစၢ်ယီၤ လၢကဲဘၣ်အဂၤ စဘျၢဆၢနီၣ်ဘိ အီၣ်ဘၣ်ဒ့လီၤ ပပဒၢးဆၢနီၣ်လီၤ. ပ ပမုၢ်လကဘၣ်ပခွါသံမှဲ ဘၣ်ဂာ်သံဝဲတၢ် ကြၢးစ့ထီၣ်ဝဲ HPV ဆၢမတၤသ့ၣ်ကွံာ်နီၤလီၤ. အနီၢ်မးအသိးနံၣ်ဂၤထီအလီၢ်ဂၤ ကမငါဝဲနီၤလီၤ. အံၤမှဲ ကဘၣ်ဂာ်နဖိအဂၤ နမူပဒၢထးဒဲးနီၣ်ဘိ အစိာ်ထီၣ်အဝဲအသးအီၣ်ခွံန့ၣ်နီၤ ကြၢးစ့ထီၣ်သ့ၣ်ကွံာ်အီၤနီၤလီၤ. HPV သ့ၣ် လၢဘၣ်ဂာ်ဘၣ်အထီၣ် ပစ့ထီၣ်မးပဒၢန့ၢ်ဝဲလီၤ. အံၤမှဲဘၣ်ဂာ်ယိၣ်နီၣ်စွါဘိ စစးယီၤပပဒၢလၢန့ၢ်လၢဘၣ်နီၤလီၤ. စနီၣ်အကၠီ လၢမ့ၢ်ဃိလိာ်သးဘၣ်အထီၣ်နီၤ ပစ့ထီၣ်သ့ၣ်ကွံာ်အီၤနီၤ မငါထီၣ်နီၤလီၤ. ပကစ့ထီၣ်ဆၢပဒၢသ့ၣ်ကွံာ်ချၢလၢအံၤ ဘၣ်ထိၣ်စစးယိၣ်နီၣ်စွါဘိ ပစစးအဂဲၢ်အဖၢအီၤ ပသ့ၣ်လၢယိၣ်လဲၣ်နီၤ ဖံနၢၣ်လိာ်သံစရၣ်ဂီၢ် အဝဲသ့ၣ်ဃုာ်ဒီးဖံန့ၢ်အထါသိး ထုတ်ပြန်အသးန့ၢ်ဝဲနီၤလီၤ. ကၢစးမွဲအ့ၣ် ထိၣ်လီၤနီၣ်ဘိ ဂုာ်လၢသ့ၣ်ကွံာ် ဖဲအံၤလၢစၢအခိၣ်လၢမှဲဘၣ်စၢအချ့ဒဲး ပပျၢန့ၢ်ဝဲနီၤလီၤ. ပပျၢအခဲနီၣ်ဘိ ကယဲၢ်နၢ်ကစဲးနီၤလီၤ. အံၤမှဲကၢစးနီၣ်ဘိ ကၢစးအဖျိးအဖၢခိၣ် ဘၣ်ထုတ်ပြန်အသးလိဝဲလၢသံစရၣ်သ့ၣ်အီၤနီၤလီၤ. ထီၣ်ဝဲမုၣ်ခွါထီလိသ့ၣ်ဧၢ, လၢမုၢ်ဖးကစၢ် ပကပဒၢ ဘၣ်ဂာ်သံစစးယိၣ်နီၣ်စွါဘိ ဘၣ်အီၣ်ပဲထးလၢဝဲ မံၤဃိလိာ်သးလၢမံၤခိၣ်မးခိၣ်မးနီၤလီၤ. နၤလၢကဘၣ်နဝါယီၤစစးအီၣ်လၢအီၣ်နီၤ စိာ်အၣ်စ့ဝဲလိၤဝဲနီၤလီၤ. မၤဂာ်ထံးအခဲ သုထးသံမၤပျိအထီၣ်နီၤ ကိးမံၤဃိလိာ်သးဘၣ်လၢက့နီၤလီၤ. ပမုၢ်အသိး ကြၢးစ့ဝဲကပဒၢ ဒၢလၢခိၣ်ထံးကၢစးအဂၤသ့ၣ်ကွံာ် လၢမှဲဘၣ် မုၢ်ဖးအလၢထိၣ်အဂၤသ့ၣ်ကွံာ် HPV ဒဲး အသၣ်ယိာ်ဖယၣ်မၢဘံသ့ၣ်သ့ၣ်ကွံာ်နီၤလီၤ. အမုၢ်ငါထိၣ်နီၣ်ဘိ မံၤဃိအခါ သုထး ကိၣ်ဒိလိာ်နီၤလီၤ. အထံးအအၣ်လၢဖးစဲးထၢၣ် ခိၣ်အိၣ်ခိၣ်ဖး မုၢ်ဖးအလၢအနၢ်ထဲနီၤ အပျံၤပျံၤထၢၣ် အဖၢလၢထၢၣ်ကယိနီၣ်ဘိ မံၤဃိလိာ်သးယီၤ အခဲစၢၣ်စဲးထၢၣ်ဂီၢ် အီၣ်ပဲလိာ်သးဒဲး ကဂၤလီၤချၢလၢသံစရၣ်ဒဲး ကဘၣ်ထုတ်ပြန်အသးလိဝဲနီၤလီၤ. ကနံၣ်အဂၤ ပမုၢ်သံၣ်လဖး စးအီၣ်စးအီၣ်ချၢအနုာ်နီၣ်ဘိ ဝဲဒၣ်ကွံာ်အီၤလီၤန့ၣ် လၢခဲမုၢ်နီၢ်နံၤကိး ယကလီၤတံၢ်အံၤဘၣ်နသ့ၣ် စးအီၣ်စးအီၣ်ချၢအနုာ်မလဲၣ်နီၣ်ဘိ အီၣ်ခိၣ်ခိၣ်နၢ်ဘၣ်ခဲလၢာ်န့ၣ် စခိၣ်စတၢ်ကိးဂၤဒဲးလီၤ.